ໃນເຊົ້ານີ້ລຸງຈຽບລາວຂີ່ຈັກກະຍານອອກໄປຫາສ່ອນຮວກຢູ່ນຳທົ່ງນາ, ປາກົດວ່າຮວກທີ່ລາວໄດ້ມານັ້ນໂຕໃຫຍ່ອີ່ຫຼີ ມີແຕ່ຂະໜາດສ່ຳນິ້ວໂປ້ມື. ຕໍ່ມາລຸງຈຽບລາວກໍເອົາໄຂ່ເປັດມາກະເທາະເອົາເປືອກອອກແລ້ວ, ບັດທີນີ້ກໍຍັດເອົາຮວກກົບໂຕໃຫຍ່ໆໃສ່ເຂົ້າໄປດ້ານໃນ, ນຳເອົາກະດາດເຊັດຊູມາທຳການປິດຮູຕົງເປືອກໄຂ່ເອົາໄວ້, ບັດທີນີ້ກໍເອົາໄປຂັງດ້ວຍໄຟອ່ອນໆ. ຈາກນັ້ນກໍນຳເອົາຮວກສ່ວນທີ່ເຫຼືອມາທຳການລ້າງນ້ຳທຳຄວາມສະອາດ, ຕັ້ງກະທະຂຶ້ນແລ້ວເອົານ້ຳມັນໝູຕັ້ງແຕ່ 2 ປີທີ່ແລ້ວລົງໄປຜັດໃນກະທະ, ເທເອົາບັກພິກຜົງ ແລະ ບັກພິກແຫ້ງລົງໄປຂົ້ວໃນກະທະໃຫ້ຫອມໆ ເຫັນແດງຈຶ່ງເຄິ່ງຈັ່ງຊີ້ ບໍ່ຕ້ອງຕົກໃຈເດີຄັບ ເພາະວ່າພິກປະເທດຈີນເຂົາເຈົ້າບໍ່ໄດ້ເຜັດຄືທາງບ້ານເຮົາ. ພໍປຸງລົດລຽບຮ້ອຍແລ້ວ ບັດນີ້ລຸງຈຽບລາວກໍຕັກນ້ຳແກງຂຶ້ນມາທຳການແຈເບິ່ງຄ່ອຍໆ, ບັດໃດມັນບໍ່ທັນໄດ້ນົວ ລາວເລີຍເຕີມເກຍແລ້ວ, ຈາກນັ້ນກໍເຕີມເອົາຮວກກົບລົງໄປ, ເອົາໄຂ່ເປັດທີ່ຫົວຕະເກັບມາໃໝ່ໆ ທຳການຕອກລົງໄປນຳກົ້ນອີກເທື່ອໜຶ່ງ. ທີ່ມື້ນີ້ລຸງຈຽບລາວຈັດເມນູຕົ້ມນ້ຳແກງຮວກກົບແຊບໆ ກໍເປັນເພາະວ່າລູກຊາຍຄົນໃຫຍ່ເພິ່ນຊິມາຢາມ. ຫຼັງຈາກທີ່ເຂົາແຕ່ງງານອອກເຮືອນໄປແລ້ວກວ່າ 2 ປີ ບໍ່ໄດ້ກັບມາບ້ານດົນແລ້ວ, ລຸງຈຽບລາວກໍຄຶດຮອດລູກຊາຍ. ແລ້ວໃນເວລາຕໍ່ມາ ລູກຊາຍຄົນໃຫຍ່ກໍບອກວ່າ ຄິດຮອດສະໄໝຜົມເປັນເດັກນ້ອຍເນາະຄັບພໍ່ ທີ່ນັ່ງກິນເຂົ້າພ້ອມໜ້າພ້ອມຕາກັບນ້ອງ. ພໍ່ໃຫຍ່ຈຽບລາວກໍເລີຍບອກລູກຊາຍວ່າ ຟ້າວກິນເຂົ້າ ດຽວມັນຊິເຢັນ ມັນຊິບໍ່ແຊບເດ້. ສຳລັບສຸດຍອດເມນູຕົ້ມນ້ຳແກງໃສ່ຮວກກົບໂຕບັກໃຫຍ່ໂຄໂລເຄເລ ທ່ານຜູ້ຊົມຄິດວ່າເປັນຕາແຊບບໍ່? ຖ້າແມ່ນທ່ານຜູ້ຊົມຄົນໃດເບິ່ງແລ້ວຄິດວ່າພໍ່ໃຫຍ່ຈຽບກັບລູກຊາຍຄົນໃຫຍ່ລາວມີຄວາມຮັກທີ່ອົບອຸ່ນ ກໍໃຫ້ກົດໄລ ແລະ ກົດຕິດຕາມເດີຄັບ.